दोष कौन देखो तो बुद्धि की कौन कहलु तोर दोष कौन हरिया लेखरा छत रखिया बाड़ी पड़ा अरे केड़े स्वागरे माछ तरकारी के मो पुओ पे करथली अरे अस्त्र में सब खाई देलो मु कौन करबी जे मते जोर भूख लागुदिला भूख समय पर सब तक खाई देली कौन हला माला देखो तो बुद्धि की भूख संभाली पाइलुनी भूख लागुथिला ओए छत रखिया अरे भूख जदी लागुथिला पखाळ भात को आलू चकड़ा रखिथिली अरे खाई देलुनी ओरो कोई बाबा पिलरो कहां पे लेके तो कोई वो नहीं कि सुमिडा भी नहीं मुझे जोर से भूख लगुतला बाबा भूख संभालने पर रोसे घेर से देखे तो माछ तरकारी थुआ आइछि भूख संभालने पर सब सब खाई देली बाबा सेते की अछि मोर दोष सामान्य माछ तरकारीटा पई तमे ताकू खाई कर बोली मारुछ मोला देखो तो बुद्धि की कौन कहला होये अरे सामान्य माछ तरकारी केड़े स्वागरे मो पुओ पाई मुटिके माछ तरकारी करथली ए राक्षसटा को एडे भूख लागुथला अस्त्र होये सब खाई देला ए मंदाकिनी पिलाटा बळद खटिला भलिया बिल देई खटुतिला तथापि तम मन संभाळलन जे तमे ताको मारुछ मोला देखो तो बुद्धि की मोला आ खट्टी बनी कोन घर माकड़ थुआइ जे केथ मारिबो एटी सफा सफा करे तुमको कहि दउची ताको बुझाई दियो को दिन जदी मो पुओ खाई माने न चोरा पकेइला हातरा तो मारी छे दर कर पुलिस पोड़ा घोर आखी दिन को ताड़ी मंदाकिनी ओ घर भीतर कोन एतना बट्टन होउची कोन होइची की मोला देखो जाइलु धन मो धन डालो मो कुछ डालो जाइछ लोक तोर भाई मैं केडे सरदारे माछ कर काटी के रांधी कोइथिली ए छतर खेड़ा सब खाई देछि कोन कहिलु बहु ओ माछ तरकारी खाई जाईची अबे हे तो साहस तो मानिया को पड़िबो अबे ओ माछ तरकारी कोन खाइबे तते आज मु मारू मारू मारी देबे अरे सुन सुन कोन खाइबे बड़ा भाई का पुरु को तो उठे तो मन शांति हेलानी जे शेषरे तू तामुर को जोताटा उठे देलु सानो भाई बड़ा भाई को हाथ उठा के तो तुमके लाज लागुनी कौन तो सब करते कोन करछि ओ मो बे माछ तरकारी करतेला एकोटिया के मारी खाई जाईची मु कोन खाइबी तू पखाळ भात को आलू चकटा अछि केउ खाइबो सुबे मो संभारी कथा ना कर कहउचे आलो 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 तोरे एड़ा बड़ा बहप
କହିଲୁ ଏଇ ମୋ ପୁଅ ପଖାଳ ଭାତକୁ ଆଳୁ ଚକଟା ଖାଇବ? ବୋଉ ଏ ବଡ ଭାଇ ଅଛି ବୋଲି ସେଇ ପଖାଳ ଭାତକୁ ଆଳୁ ଚକଟା ଗଣେ ତମ ମୁହଁରେ ପକଉଛି। ଦିନରାତି ଏ କରି ମୁଣ୍ଡ ଝାଳ ତୁଣ୍ଡରେ ମାରି ବଳଦଙ୍କ ଭଳି ଖଟି ଖଟି ତମ ମୁହଁରେ ଆହାର ଦଉଛି। ଯଦି ବଡ ଭାଇ ନଥାନ୍ତେ ସେ ପଖାଳ ଭାତକୁ ଆଳୁ ଚକଟା ବି ନଥାନ୍ତା। ଶୁଣ ଆଉ ତୋର ଏଇ ପୁଅ କେତେ ଟଙ୍କା ରୋଜଗାର କରୁଛି? କେତେ ଟଙ୍କା ରୋଜଗାର କରୁଛି? ଏ ସୁମି ଆଉ କଣ କହୁଛୁ? ସେ ପରା ମା କଥାରେ ଅଛି ମା କାଳୀ କାନ୍ଦ ଦୋଳି ସହିତ ସମାନ। ଏ ବାବୁ ତୁ ସୁମି କଥାକୁ ଖରାପ ଭାବୁନି ଲୋ ବୋଉ। ପାକେ ଅନେକ କଣ କହିଦେଲା ତା କଥାକୁ ତୁ ଧରିବୁନି ଲୋ ବୋଉ। ଧରିବୁ ଏ ସାଙ୍ଗ ତୁ କାହାକୁ କଣ ବୁଝଉଛୁ ରେ? କିଏ ତୋ କଥା ବୁଝିବ? ଆରେ କଥାରେ ପରା ଅଛି ଅଙ୍ଗାର ସତ ତେର ମଣିଷ ସତ ନ ଯାଏ। ଆରେ ତୋ ମାଟା ହଉଛି ଗୋଟେ ଅଙ୍ଗାରରେ, ତାକୁ ଯେତେ ମାଜି ଧୋଇଲେ ତା ଦେହରୁ କେବେ କଳା ରଙ୍ଗ ଛାଡ଼ିବନି। ତୁ କାହାକୁ କଣ ବୁଝଉଛୁ? ମଲା ଦେଖ ନା ବୁଝିକି ଆଲୋ ଆରେ ମତେ ବୁଝେଇବା କିଛି ଦରକାର ନାହିଁ ମ। ଟିକେ ସମୟ ଅପେକ୍ଷା କର, ମୋ ପୁଅଟା ପାଠ ସାଠ କରି ଚାକିରି କରିବ, ତାପରେ ମୁଁ ତମକୁ ଗଟି ଗଟି କରି ବୁଝେଇଦେବି। କଣ କରିବୁ? କଣ କରିବୁ? ତୋ ପୁଅ ପାଠ ପଢୁଛି ଚାକିରି କରିବୁ ଆଉ ଚାକିରି କରି ଟଙ୍କା ରୋଜଗାର କରିବୁ। ପାଠ ପଢୁଛି ନା ଲଫଙ୍ଗା ଟୋକା ମାନଙ୍କ ସହିତ ମିଶି ମଦ ପିଉଛି ଆଉ ଜୁଆ ଖେଳୁଛି? ଚାକିରି ତ ଦୂରର କଥା ତୋ ପୁଅ ଟଙ୍କାଟେ ବି ରୋଜଗାର କରିପାରିବନି। କଣ ଭାଇ ମୁଁ ଠିକ କହିଲି ତ? କିଛି ନ କହିବାରୁ ତୋ ମୁହଁ ବେଶୀ ବଢିଗଲା। ଶୁଣ ମୁଁ ତମମାନଙ୍କୁ କହିଦଉଛି ଏ ଘରେ ମତେ ଯେ ପ୍ରତିବାଦ କରିବ ମୁଁ ନିଆଁ ଲଗାଇଦେବି। ନିଆଁ ଲଗାଇଦେବି। ଏ ଭାଇ ତୁ ଆଜି ମୋ ଉପରକୁ ହାତ ଉଠେଇଦେଲୁ ନା ମୋ ଭାଇ? ଏ ହାତ ଉଠେଇଦେଲୁ ନା ମୋ ଉପରକୁ? ତୁ ମୋର ସେଇ ଭାଇ ନା? ରାକ୍ଷୀ ପୂର୍ଣ୍ଣମୀ ଦିନ ରାକ୍ଷୀ ପୂର୍ଣ୍ଣମୀ ଦିନ ରାତି 4ଟାରେ ଉଠି ଯିଏ କହୁଥିଲା ଆରେ ସୁମି ସମସ୍ତେ ପରା ରାକ୍ଷୀ ବାନ୍ଧି ସାରିଲେ କି ତୁ କଣ ମୋ ହାତରେ ରାକ୍ଷୀ ବାନ୍ଧିବୁନି? ଆଉ ରାକ୍ଷୀ ବାନ୍ଧି ସାରିବା ପରେ ମୁଁ ଯେତେବେଳେ ତୋତେ ପଇସା ମାଗୁଥିଲି ତୁ କହୁଥିଲୁ ହଲୋ ଏଇ ମୋ ପାଖରେ ପଇସା କୋଉଠୁ ଆସିବ? ମୁଁ ବଡ ହେଲେ ଚାକିରି କରିବି, ଟଙ୍କା ରୋଜଗାର କରିବି। କେତେ ମୋ ପଇସା ସେଇ ଭାଇ ବି ତୁ ଆଜି ମୋ ଉପରକୁ ହାତ ଉଠେଇଦେଲୁ ନା ଭାଇ? ପରେ ମତେ ଯଦି ପ୍ରତିବାଦ କରିବ ମୁଁ ସମସ୍ତଙ୍କୁ କହିଦଉଛି, ସମସ୍ତଙ୍କୁ ମୁଁ ମାରିବି, ସମସ୍ତଙ୍କୁ ମାରିବି। ଏ ସୁମି କାନ୍ଦୁଛୁ? କାନ୍ଦନା ରେ ବଡ ଭାଇଟା ପରା, ବଡ ଭାଇ କଣ ମାରି ପାରିବନି? ମଲା
ମାରିବା କଥା ମାରିଲ ମୁଁ ଟିକେ ବି ପ୍ରତିବାଦ କରିବିନି ଟିକେ ବି ପ୍ରତିବାଦ କରିବିନି ତୁ ବାପାଙ୍କ ଉପରକୁ ହାତ ଉଠାନେଲ ବୋଉ ମତେ ଭାରି କଷ୍ଟ ହଉଛି ଲୋ ବୋଉ ତୁ ଜୋତାରେ ମାରିବୁ ନା ଜୋତାରେ ମାରିବୁ ନା ଆଲୋ ମାର ମତେ କୋଉ କଥାକୁ ଖରାପ ଭାବିବେ ତମେ ସିନା ଦେଖୁଛ ତା ଉପରଟା ଏତେ କଠୋର ହେଲେ ବା ମୋ ବୋଉଟା ଭିତରୁ ବହୁତ ସରଳ ବାପା ବହୁତ ସରଳ मोला देखो तो बुद्धि की सब लाटर गोबर्धन होचु तो खटिबु तो खाइबु नरे खाओ खाइबा पीबा सब बंद कर देबी आउ ए कथा जदी किछि प्रतिवाद कलो तारे मु होची मंदाकिनी महाभारत कर देबी ए भाई तो सरल होता है कैसे कहीं बुझी बनी लो भाई कहीं बुझी बनी बुझला समस्त को अपनार करी बलद भलिया दिन राति खटुचु हेले हेले तो सरल मन को तो ममतार मूल्य को एठी कहीं बुझी परिबेनी लो ए सुमे एठी कहीं बुझी परिबेनी सुमिलो ଉଟ ଦେଖିଛୁ ମରୁଭୂମିରେ ଓଟଟା କଣ୍ଟା ଘାସ ଖାଇବାକୁ ଭଲ ପାଏ ଆଉ ସେ ଯେତେବେଳେ କଣ୍ଟା ଘାସ ଖାଏ ନା ସେଇ କଣ୍ଟାରୁ ତା ଜିଭରେ ଲାଗି ରକ୍ତ ବାହାରେ ରକ୍ତ କିନ୍ତୁ ବୋକା ଓଟଟା ବୁଝିପାରେନି ସେଇ କଣ୍ଟା ରକ୍ତ ଗୁଡାକୁ ନିଜେ ନିଜେ ପିଇଯାଏ ଦେଖିବୁ ନା ସୁମି ଦେଖିବୁ ଏଇ